ວິທີສ້າງ Gmail ໃໝ່ຢູ່ໃນ MacBook ຫຼືວ່າໃຜທີ່ໃຊ້ງານໂທລະສັບເນາະ ແລະ ຢາກສ້າງ Gmail ໃໝ່ ເບິ່ງຄລິບນີ້ກໍໄດ້ເນາະ ບໍ່ວ່າຈະເປັນຢູ່ໃນ MacBook ຫຼືວ່າຢູ່ໃນໂທລະສັບ ກະສ້າງໃນຮູບແບບຄ້າຍຄືກັນເນາະ ຫຼືວ່າອັນດຽວກັນເລີຍທຸກຄົນເນາະ. ທຳອິດໃຫ້ເຮົາເຂົ້າໄປທີ່ແອັບ Gmail ປຶບ ເຂົ້າມາທີ່ໜ້າເມນູເນາະ ເຮົາຈະເຫັນແອັບ Gmail ເນາະ. ຫຼັງຈາກນັ້ນໃຫ້ກົດເຂົ້າໄປ ປຶບ ມັນຈະເດ້ງມາໜ້ານີ້ເລີຍເນາະ ຈະໜ້ານີ້ເລີຍເນາະ. ດຽວເຮົາຂ້າມມາໜ້ານີ້ປຶບເນາະ ມາໜ້ານີ້ແລ້ວ ທຸກຄົນຈະເຫັນເນາະ ບໍ່ ທຸກຄົນຈະເຫັນໂປຣໄຟ ເຫັນໂປຣໄຟເນາະ. ຫຼັງຈາກນັ້ນໃຫ້ເຮົາກົດໃສ່ປຶບ ແລ້ວມັນຈະມີອອກຈາກລະບົບ ຫຼືວ່າເພີ່ມບັນຊີ ໃຫ້ເຮົາມາກົດເພີ່ມບັນຊີຕົວນີ້ເລີຍ ປຶບ ເຫັນບໍ່ທຸກຄົນ? ແລ້ວມັນຈະເດ້ງມາໜ້ານີ້ເນາະ. ໜ້ານີ້ເຮົາຈະເຫັນຄຳວ່າສ້າງບັນຊີ ໃຫ້ເຮົາກົດໃສ່ສ້າງບັນຊີເລີຍ. ນີ້ ສຳລັບການໃຊ້ງານສ່ວນຕົວຂອງສັດ ເຮົາເລືອກເອົາຕົວນີ້ ກົດໃສ່ປຶບ ແລະ ທຳອິດເຮົາມາໃສ່ຊື່ເນາະ ໃສ່ຊື່ເລີຍ. ດຽວເຮົາຈະໃສ່ຊື່ເນາະ ໂອເຄ ນາມສະກຸນ ໂອເຄ ລອງເບິ່ງວ່າໜ້າເທຣດເດີຈະໄດ້ບໍ່. ປຶບ ໃຫ້ເຮົາມາເລືອກວັນເດືອນປີເກີດຂອງເຮົາເນາະ ໃສ່ໄປເລີຍເນາະ. ມື້ນີ້ວັນທີ ໂອເຄ 11 ເດືອນ 11 ເດືອນ 11 ເນາະ ປີນີ້ເອົາປີ 2000 ໂອເຄ ມາເລືອກເພດເລີຍເນາະ. ຫຼັງຈາກນັ້ນໃຫ້ເຮົາກົດຖັດໄປເລີຍ ປຶບ ນີ້ມັນຈະເດ້ງມາໜ້ານີ້ເນາະ ໃຫ້ເຮົາເລືອກເອົາຊື່ເນາະ. ອັນນີ້ຈະເປັນຊື່ເດີ ເຫັນບໍ່? ດຽວຂ້ອຍຈະເລືອກເອົາຕົວນີ້ເນາະ wannatrader66@gmail.com ເນາະ. ເຮົາເລືອກແລ້ວ ເຮົາກົດຖັດໄປ. ບາດນີ້ໃຫ້ເຮົາມາສ້າງລະຫັດຜ່ານເນາະ ສ້າງລະຫັດຜ່ານ Gmail ຂອງເຮົາເນາະ ມັນຕ້ອງຍາກເນາະ. ມີທັງ ເຫັນບໍ່? ສ້າງລະຫັດຜ່ານທີ່ລັດກຸມເນາະ ຊຶ່ງມີທັງຕົວອັກສອນ, ຕົວເລກ ແລະ ສັນຍະລັກ. ຖ້າงั้ນເຮົາຈະໃສ່ເປັນ ປຶບ ສະແດງລະຫັດຜ່ານ ເຮົາຈະເບິ່ງ ປຶບ ໂອເຄ ໂອເຄ ສ້າງຍາກໆເລີຍກໍໄດ້ເນາະ ປຶບ ຫຼັງຈາກນັ້ນມາຄອນເຟີມ ຫຼືວ່າຢືນຢັນເນາະ ຢືນຢັນລະຫັດຜ່ານເຮົາອີກເທື່ອໜຶ່ງ. ໂອເຄ ໃສ່ໄປເລີຍເນາະ ໃຫ້ມັນຄືເກົ່າກັບຕົວເທິງເນາະ ຄືເກົ່າກັບຕົວເທິງ. ໂອເຄ ຫຼັງຈາກນັ້ນເນາະ ເຮົາກໍອາດຈະຈົດໄວ້ເນາະ ເພື່ອຈະບໍ່ເປັນການລືມເນາະ ຈົດໄວ້ເນາະ ຫຼືວ່າຈະແຄປຮູບໄວ້ເນາະ ກໍຖືວ່າເປັນການດີ. ກົດຖັດໄປ. ຂັ້ນຕອນນີ້ເນາະ ໃຫ້ເຮົາມາຢືນຢັນເນາະ ພິສູດວ່າຄຸນໄມ່ໃຊ່ຫຸ່ນຍົນເນາະ. ຮັບລະຫັດຜ່ານທີ່ສົ່ງໄປຍັງໂທລະສັບຂອງຄຸນ. ໃຫ້ເຮົາມາໃສ່ເບີເນາະ ເບີໂທລະສັບຂອງເຮົາ ໃສ່ 20 ເນາະ ເຫັນບໍ່? ມັນຈະຂຶ້ນມາເລືອກປະເທດນີ້ບໍ່? ປະເທດລາວເນາະ ໃສ່ 20 ໃສ່ເບີຂອງເຮົາໄປເລີຍເນາະ 96428986 ໂອເຄ. ຫຼັງຈາກນັ້ນໃຫ້ເຮົາກົດຖັດໄປ ກົດຖັດໄປເນາະ. ໝາຍເລກໂທລະສັບນີ້ຮັບສາຍ ຫຼື SMS ຈາກ Google ໄມ່ໄດ້ເນາະ. ໂຕນີ້ນີ້ສະແກນ QR ດ້ວຍໂທລະສັບເນາະ. ມາ ດຽວເຮົາມາສະແກນ ເພາະວ່າເຮົາໃສ່ເບີແລ້ວມັນບໍ່ໄດ້ເນາະ ມັນເດ້ງຂຶ້ນມາໃຫ້ເຮົາສະແກນ ເຮົາກໍມາກົດສະແກນເລີຍ. ປຶບ ລໍຖ້າແປັບໜຶ່ງທຸກຄົນເນາະ. ເຮົາມາ ມັນຈະເດ້ງຂຶ້ນມາເນາະ ຢືນຢັນໝາຍເລກໂທລະສັບຂອງຄຸນເນາະ. ມັນຈະມີສົ່ງ SMS ເນາະ ໃຫ້ເຮົາກົດສົ່ງ ປຶບ ມັນເດ້ງຂຶ້ນມາວ່າ ເປີດໜ້ານີ້ໃນຂໍ້ຄວາມຫຼືໄມ່ ເຮົາກົດເປີດເນາະ ປຶບ ຫຼັງຈາກນັ້ນເນາະ ໃຫ້ເຮົາກົດສົ່ງໄປເລີຍ. ແລະ ມາໃສ່ເນາະ ທີ່ຢູ່ອີເມວສຳລອງເນາະ ທີ່ຢູ່ອີເມວສຳລອງ. ໂຕນີ້ນີ້ເຮົາຈະເອົາອີເມວເນາະ ອີເມວໂຕທີ່ເຮົາມີຢູ່ແລ້ວເນາະ ເຮົາເອົາມາໃສ່ເນາະ ສຳລັບໂຕນີ້ເນາະ. ສຳລັບໂຕນີ້ນີ້ເຮົາຕ້ອງມີ Gmail ຢູ່ແລ້ວເນາະ ປົກກະຕິເຮົາກະມີ Gmail ຢູ່ແລ້ວທຸກຄົນເນາະ ອີເມວທີ່ເຮົາໃຊ້ງານໃນປັດຈຸບັນເນາະ ໃຫ້ເຮົາເອົາມາໃສ່ເນາະ. ໂອເຄ ມາ ດຽວຂ້ອຍຈະເອົາອີເມວມາໃສ່ກ່ອນໂຕນີ້ ອີເມວໂຕເກົ່າເນາະ ປຶບ ເຮົາກໍຕ້ອງຈື່ເນາະ ຄັນບໍ່ຈື່ແລ້ວກໍໄປເບິ່ງຄືນເນາະ ສຳລັບອີເມວຂອງເຮົາ. ໂອເຄ ໃສ່ອີເມວໄປເນາະ @gmail.com. ໂອເຄ ຫຼັງຈາກນັ້ນເນາະ ໃຫ້ເຮົາກົດຖັດໄປ. ໂອເຄ ເຫັນບໍ່ທຸກຄົນ ວັນນາເທຣດເດີເນາະ. ຫຼັງຈາກນັ້ນໃຫ້ເຮົາກົດຖັດໄປປຶບ ຖືວ່າສຳເລັດໄປເປັນທີ່ຮຽບຮ້ອຍເນາະ. ໃຫ້ເຮົາມາອ່ານເບິ່ງເນາະ ອ່ານເບິ່ງເນາະ ນະໂຍບາຍຄວາມເປັນສ່ວນຕົວ ແລະ ຂໍ້ກຳນົດເນາະ. ຫຼັງຈາກນັ້ນໃຫ້ເຮົາກົດຍອມຮັບເລີຍ. ຖ້າວ່າຜ່ານໜ້ານີ້ໄປເນາະ ການສ້າງ Gmail ຂອງເຮົາກະຖືວ່າສຳເລັດທຸກຄົນເນາະ. ເພື່ອຄວາມປອດໄພເນາະ ເຮົາສາມາດທີ່ຈະ ອ້າວ ເອີເລີເນາະ ໂອ້ ເອີເລີເນາະ. ດຽວເຮົາກົດຣີເຟຣຊບາດໜຶ່ງປຶບເນາະ ມັນຈະໄດ້ບໍ່? ອິນເຕີເນັດຢາກຊ້າເນາະທຸກຄົນເນາະ ຖ້າວ່າອິນເຕີເນັດເຮົາໄວມັນຈະໄດ້ເລີຍ. ໂອເຄ ຖືວ່າສຳເລັດທຸກຄົນເນາະ ສຳເລັດໄປເປັນທີ່ຮຽບຮ້ອຍເນາະ ໃນການສ້າງ Gmail ເນາະ ເຫັນບໍ່? ໃຫ້ເຮົາກົດມານີ້ປຶບ ມັນຈະເຫັນ ເຫັນບໍ່? ໂຕນີ້ອີເມວເກົ່າຂອງເຮົາ ແລ້ວກໍໂຕນີ້ອີເມວທີ່ເຮົາສ້າງໃໝ່ເນາະ Happy Birthday ວັນນາເນາະ ເພາະວ່າເຮົາໃສ່ວັນເດືອນປີເກີດເນາະ ເປັນມື້ນີ້ພໍດີເລີຍເນາະ ເປັນມື້ນີ້ພໍດີເລີຍ. ຄືເຮົາສາມາດທີ່ຈະສ້າງລະຫັດຄວາມປອດໄພ ລະຫັດຄວາມປອດໄພ ຫຼືວ່າຕັ້ງລະຫັດສອງຊັ້ນເນາະ ເພື່ອຄວາມປອດໄພຂອງອີເມວຂອງເຮົາເນາະ. ຄືໃນກໍລະນີທີ່ທຸກຄົນເນາະ ອາດຈະຮູ້ອີເມວເນາະ ຮູ້ຊື່ Gmail ຮູ້ລະຫັດຜ່ານ ແຕ່ຖ້າວ່າໃນກໍລະນີທີ່ຕັ້ງເນາະ ລະຫັດສອງຊັ້ນແລ້ວ ມັນຈະແຮັກບໍ່ໄດ້ເນາະ ມັນຈະແຮັກບໍ່ໄດ້ເນາະ ບໍ່ສາມາດແຮັກ Gmail ໄດ້ເນາະ. ມາ ດຽວຂ້ອຍຈະພາໄປຕັ້ງເລີຍທຸກຄົນເນາະ ຕັ້ງລະຫັດຄວາມປອດໄພສອງຊັ້ນເນາະ. ມາ ໄປກັນເລີຍ. ຫຼັງຈາກນັ້ນເນາະ ໃຫ້ເຮົາເຂົ້າມາທີ່ຕັ້ງຄ່າທຸກຄົນເນາະ ເຫັນບໍ່? ມັນຈະມີ Setting ປຶບ ສຳລັບໜ້ານີ້ເນາະ See all setting ໂຕນີ້ນີ້ຈະວ່າເບິ່ງການຕັ້ງຄ່າທັງໝົດເນາະ ວ່າເລື່ອງຄວາມປອດໄພ ເລື່ອງພາສາອີ່ຫຍັງຕ່າງໆເນາະ ໃຫ້ເຮົາມາເລືອກເນາະ ມາປ່ຽນໄດ້ ເຮົາຖະໜັດພາສາໂຕໃດເນາະ. ດຽວຫາພາສາໄທກ່ອນວ່າມີບໍ່? ນີ້ເລີຍເນາະ ພາສາລາວກໍມີເນາະ. ໂອເຄ ໂຕນີ້ມັນກະມີຫຼາຍທຸກຄົນເນາະ ແຕ່ວ່າເຮົາຈະມາຕັ້ງລະຫັດຄວາມປອດໄພເນາະ. ຫຼັກໆໃຫ້ເຮົາເຂົ້າມານີ້ກ່ອນເນາະ ໃນເມື່ອເຮົາຕັ້ງຄ່າໂຕນີ້ປຶບ ເອົາມານີ້ເນາະ. ແລະ ສຳລັບໂຕນີ້ເນາະ ມັນໃຫ້ແອັດເນາະ ໃຫ້ແອັດໝາຍເລກໂທລະສັບຂອງເຮົາໃສ່ ເພາະວ່າມື້ກີ້ນີ້ໂຕທີ່ວ່າເຮົາສ້າງນັ້ນເນາະ ເຮົາຍັງແອັດບໍ່ໄດ້ເນາະ ເຮົາຍັງແອັດບໍ່ໄດ້. ໂອເຄ ເຫັນບໍ່? ສຳລັບການຕັ້ງລະຫັດສອງຊັ້ນທຸກຄົນເນາະ. ໂອເຄ ດຽວເອົາເປັນຄລິບຕໍ່ໄປເນາະ ດຽວຄລິບນີ້ຈະຍາວເກີນໄປເນາະ. ເອົາເປັນຄລິບສ້າງ Gmail ກ່ອນໂຕນີ້. ຖາມວ່າໃນກໍລະນີທີ່ເຮົາບໍ່ຕັ້ງລະຫັດຄວາມປອດໄພສອງຊັ້ນເນາະ ເຮົາກະໃຊ້ງານອີ່ຫຍັງໄດ້ບໍ່? ກະໄດ້ທຸກຄົນເນາະ. ຖ້າເປັນໄປໄດ້ເນາະ ໃຫ້ເຮົາແອັດເບີໂທໃສ່ເດີເນາະ ແອັດເພີ່ມເບີໂທໃສ່ເນາະ ເພື່ອຄວາມປອດໄພ. ຫຼືວ່າຫຼາຍໆຄົນກະຖ້າບໍ່ເພີ່ມໃສ່ເນາະ Google ເນາະ ອາດຈະບລັອກບັນຊີ Gmail ຂອງເຮົາເນາະ. ເຮົາອາດຈະໃຊ້ງານໄດ້ໄປອາທິດໜຶ່ງ ຫຼືວ່າບໍ່ຮອດຊ້ຳເນາະ ອາດຈະຖືກບລັອກໄດ້. ຖ້າงั้ນເນາະ ໃຜທີ່ມີເບີທີ່ບໍ່ທັນໄດ້ສະໝັກເນາະ ບັນຊີອີເມວຫຼາຍ ກະໃຫ້ແອັດເຂົ້າໄປເດີທຸກຄົນເດີເນາະ ໃຫ້ແອັດເຂົ້າໄປ. ແຕ່ສຳລັບຂ້ອຍນີ້ເບີໂທເນາະ ອາດຈະບໍ່ໄດ້ເນາະ ເພາະວ່າຂ້ອຍສ້າງຫຼາຍແລ້ວວ່າຊັ້ນຊະເນາະ. ເພາະວ່າດຽວນີ້ນີ້ຈຳກັດເນາະ ເບີໂທໜຶ່ງນີ້ອາດຈະສະໝັກໄດ້ພຽງແຕ່ ສາມາດຢືນຢັນໄດ້ພຽງແຕ່ສອງຫາສາມບັນຊີ ຫຼືວ່າບັນຊີດຽວເທົ່ານັ້ນເນາະ. ແຕ່ຂ້ອຍນີ້ຈະບໍ່ຜູກເທື່ອທຸກຄົນເນາະ. ສຳລັບການສ້າງ Gmail ເນາະ ກະປະມານນີ້ເນາະທຸກຄົນເນາະ. ດຽວຄລິບຕໍ່ໄປຈະເອົາເປັນການຕັ້ງລະຫັດຄວາມປອດໄພສອງຊັ້ນເນາະ ແອັດເພີ່ມເຂົ້າໃສ່ເນາະ. ຖ້າວ່າເຮົາບໍ່ໃຫ້ຄົນອື່ນເຫັນຊື່ Gmail ຂອງເຮົາເນາະ ຄົນອື່ນບໍ່ຮູ້ລະຫັດຜ່ານເນາະ ກະແນ່ນອນທຸກຄົນເນາະ ບໍ່ມີໃຜແຮັກໄດ້ເນາະ ສຳລັບໂຕນີ້. ໂອເຄ ສຳລັບຄລິບນີ້ທຸກຄົນເນາະ ເອົາໄວ້ພຽງເທົ່ານີ້ເນາະ. ດຽວຈະມີຄລິບກ່ຽວກັບວິທີການສ້າງລະຫັດຄວາມປອດໄພ ຫຼືວ່າວິທີການສະໝັກບັນຊີ BX Trade ອີ່ຫຍັງເຂົ້າມາເພີ່ມເນາະ ດ້ວຍ Gmail ໂຕນີ້ທຸກຄົນເນາະ. ໂອເຄ ສຳລັບຄລິບນີ້ຂອບໃຈທຸກຄົນທີ່ຮັບຊົມເນາະ. ຢ່າລືມກົດໄລ ກົດແຊ ກົດຕິດຕາມໃຫ້ເດີທຸກຄົນເດີ.